ଫାଇନାଲି ଆମେ ପହଞ୍ଚି ଯାଇଛୁ ମେଢ଼ା ମନ୍ଦିରକେ। ତ ଦେଖିପାରୁଥିବ, ଏଇଟା ଗାଡ଼ିର ପାର୍କିଂ ହେ। ତ ଏଇଟା ସୁମନ୍ତ ଗାଡ଼ି ରଖୁଛେ। ତ ଭିଡିଓ ଥି ବନି ରହି, ତ ଆଗକେ ଦେଖାମା। ଦେଖିପାରୁଥିବ, ଏଇଟା ଲୋକମାନେ ଆଉଛନ୍ ଯାଉଛନ୍। ରାଇଟ୍ ଆଡ଼େ ଦେଖ, ଦୁକାନ ଏରା ଲାଗିଛେ। ତ ଏଇଟା ହଉଛେ ମେଢ଼େଶ୍ୱର ମନ୍ଦିର, ବାଉଁରାନୁ 14 କିଲୋମିଟର ହେସି। ତ ଦେଖିପାରୁଥିବ, ଏଇଟା ସାଇଡ୍ ସାଇଡ୍‌ରେ ଦୁକାନ ଲାଗିଛେ। ତ ଏଇଟା ଲେଫ୍ଟ ସାଇଡ୍‌ରେ ଆମର ମନ୍ଦିର ହେ। ଦେଖିପାରୁଥିବ, ଏଟା ମନ୍ଦିର ସାମ୍ନାଟା ଥିଲା ଏଟା। ତ ଦେଖିପକ ଟିକେ ମେଢ଼ା ମନ୍ଦିରର ଭିଉ ଟିକେ। ତ ମନ୍ଦିର ପାଖେ ଗୁଟେ ନଏଦ୍ ଥିଲା। ତ ଦେଖିପାରୁଥିବ, ଏଟା ଆମେ ନଏଦ୍ ଆଡ଼େ ଆସିଥିଲୁ। ତ ଏଟା ହଉଛେ ସୁମନ୍ତ ଭାଇ। ତ ଦେଖିପାରୁଥିବ, ପାଏନ୍ କେତେ ଯାଉଛେ ଏଟା। ତ ଏଟା ଆମେ ମନ୍ଦିର ଆଡ଼େ ଯାଉଛୁଁ। ଏଟା ନୂଆ ମନ୍ଦିରଟେ ବନୁଛେ। ଆଉ ସୁମନ୍ତ ଭାଇ ଆଗ ଆଡ଼େ ଯାଉଛନ୍, ଏଟା ମୁଇଁ ତାର୍ ପଛେ ପଛେ ଯାଉଛେଁ। ତ ଏଇଟା ଆମେ ତଲକେ ପଲେଇ ଆଇଲୁ। ଆଉ ତଲେ ଯେନ୍ ଦୁକାନ ମାନେ ଆସିଛେ, ସବୁଆଡ଼େ ଟିକେ ବୁଲିଦେମା। ଏଟା ଦେଖିପାରୁଥିବ, କେତେ ବ୍ୟୁଟିଫୁଲ। ଆଉ ଏଇଟା ଦେଖିପାରୁଥିବ, ଏଇଟା ସବୁ ଦୁକାନ ମାନେ ଆସିଛେ। ତୁମେ ଯାଣା ବି କିନବ ହେଲେ ବି ସବୁ ଦୁକାନ ଆସିଛେ। ଚପଲ କିନବ ହେଲେ ଦେଖିପାରୁଥିବ, ଏଇଟା ଗୋଟେ ଚପଲ ଦୁକାନ ହେ ବୋଧେ ଲାଗୁଛେ। ହଁ, ଚପଲ ତ ଦୁକାନ ହେ। ଦେଖିପାରୁଥିବ, ଆଗାଡ଼ି ଆମର୍ ଭାଇମାନେ ତିନିଟା ଯାଉଛନ୍। ତ ଦେଖିପାରୁଥିବ, ଆମର୍ ଓଡ଼ିଶା ପୁଲିସ ପାର୍ଟି ଆସିଥିଲେ, ତାଙ୍କର୍ ବସ୍ ଥିଲା ସେଟା। ତ ଲୋକମାନେ ଯାହା କିନବାର୍ କଥା କିନୁଛନ୍। ଆଉ କାଁ କହେମା, ଆଉ ଚାଲ ଆଗାଡ଼ି ଯିମା, କାଁ କାଁ ଦୁକାନ ଆସିଛେ ସବୁ ଟିକେ ଦେଖାମା। ଦେଖିପାରୁଥିବ। ତ ଭାଇମାନେ, ଦେଖିପାରୁଥିବ, ଏଟା କାଁ କାଁ ଦୁଲସନ୍ ଯେ ମୁଇଁ ତ ନାଁଟା ନି ଜାନି, ବାକି ଏଟା ଦେଖିପାରୁଥିବ, ଛୁଆମାନଙ୍କର ଦେଖିପାରୁଥିବେ। ଆଉ ଏଟା ହଉଛେ ବ୍ରେକ୍ ଡ୍ୟାନ୍ସ, ଛୁଟିଆ ବାଲା ଲୋକ୍ ତ ବସି ନି ଥି। ଆଉ ସେଆଡ଼େ ଛୁଟିଆ ରେହଟିଟେ ଆସିଥିଲା, ବାକି ହେଥି ବି ଲୋକ୍ ନି ବସୁଥେ। ତ ଆମେ ବୁଲି ସାରଲୁ ଆଉ ଏଟା ପଲଉଛୁଁ। ଦେଖିପାରୁଥିବ, ଲୋକମାନେ ବି ପଲଉଛନ୍। ଏଟା ସବୁ ଯାହା ବୁଲି ବୁଲା ସାରି କରି ଯାହା ଇଏ କରବାର୍ କଥା କରଲେ, ସେନୁ ଭାଗୁଛନ୍ ସମସ୍ତେ। ଆମେ ବି ପଲଉଛୁଁ। ଦେଖିପାରୁଥିବ, ଏଟା ଗାଡ଼ି ପାର୍କିଂ, ଲେକିନ୍ ଗାଡ଼ି ବହୁତ ଥିଲା, ଲେକିନ୍ ଲୋକ୍ ଏତେ ନି ଦିଶୁଥିଲେ, ବାକି ଗାଡ଼ି ତ ବହୁତ ଦିଶୁଛେ। ତ ଭିଡିଓଟା ଭଲ୍ ଲାଗିଥିବା ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର ଟିକେ କରବାର୍ ଲାଗି ଟିକେ ନି ଭୁଲବେ। ତ ଭାଇମାନେ, ଟିକେ ସପୋର୍ଟ କର। ତ ଏତ୍କିରେ ଭିଡିଓ ଏଣ୍ଡ ହେଲା। ହର ହର ମହାଦେବ।